ສຽງຂ່າວຜູ້ດອຍຮອກ ເຂົາຢອກຄ້ອນຕື່ນປົກ ພົກໃສ່ເລິກມາປືນເຜົາປັນ. ພີ່ນ້ອງເຮົາເຂົາໄດ້ຍິນພ້ອມລາຍການສຽງຂ່າວຜູ້ດອຍຮອກ. ມາສູງຄ່ະອໍ ດົງເດິກມາສູງເຖິງພີ່ນ້ອງເຮົາຄ່າຕັ້ງເສັງ ກູ່ກໍກູ່ຄົນ ໃນວັນມື້ນີ້ຄືນແທງກຳໜຶ່ງໃນຄ່ະອໍ. ພົບທົບຈອມຂ້າເຮົາ ຍິງເງິນຫອມ ທີ່ຕາງຫ້ອງປ່ອຍສຽງຜູ້ດອຍຮອກ ແຊນນິວສ໌ ໃນຄ່ະ ໃນຄາວຍາມ 3 ໂມງປາຍອິດໆ ຄາວຍາມຕາມເມືອງເຊີງໄທໃນຄ່ະເນາະ ກໍໄດ້ເປັນທີ່ໃນຕອນລາຍການຂ່າວເຮົາຄ່າ ຍາມໄວວັນຄ່ະອໍ. ພົບທົບກັນມື້ນີ້ກໍແມ່ນໃນວັນທີ 20 ເດືອນທັນວາ ເດືອນເອເປຣ ປີ 2026 ຄ່ະ. ປີໄທເຮົາຄ່າກໍ 2120 ນີ້ ເດືອນ 6 ໃໝ່ 5 ຄ່ຳ ທີ່ໃນວັນຈັນໃນຄ່ະອໍ. ຢູ່ດີລະເຊ ເຂົ້າມາຖອມປັນເອັນປັນແຮງໄວ້ຢູ່ຈຶ່ງ ດົງເດິກມາໄລຄ່ະ. ມື້ນີ້ອັນດັບສຸດ ເດອອນພີ່ນ້ອງເຮົາຄ່າ ມາຖອມຍິນລອງຂ່າວເງົາ ທີ່ຕາງລາເຊວໃນຄ່ະອໍ. ແຂອັນຂຶງແຕ່ຂຶ້ນໂຄງການ BRI ມາພົບທົບຈຸມຍິບກອງກາງເຈົ້າເຄີທີ່ລາເຊວ. ໃນປີ 2026 ນີ້ ເມືອງແຂອັນທີ່ແຕ່ຂຶ້ນໂຄງການເສັ້ນທາງລົດໄຟ BRI ອັນກັບສືບໄວ້ຕາງເມືອງແຂ ແລະ ນ້ຳສະໝຸດຕຣາອິນເດຍກຳສື. ພ້ອມໜັງໃນມີຂ່າວລືອອກມາວ່າ ເມືອງແຂມາພົບທົບຕາງຈຸມຍິບກອງກາງເຈົ້າເຄີທີ່ເງົາງຸນເຕີງຊຶກເຈງຫອງປອດອອກ ຍາມາຄາ ເວງລາເຊວ. ແຜນການເສັ້ນທາງລົດໄຟຄຸນໝິງ ເວງເລີ ຈອກຜິວ ອັນເມືອງແຂໄດ້ເຮັດນັ້ນ ອັນໄດ້ແຕ່ຂຶ້ນໃນເດືອນເມ ປີ 2026 ນີ້. ຍ້ອນນັ້ນ ຜູ້ມີບຸນພອນເມືອງແຂມາພົບທົບຕາງຫົວໜ້າທັບຊຶກໄທ SSPP, ຊຶກວ້າ UWSA ແລະ ຊຶກແຂເກົ້າກ້າງ MNDAA ໃນທັບຊຶກຍາມາຄາລາເຊວ. ພົບທົບກັນເມື່ອວັນຮັບສ້າງການ ວັນທີ 13 ປົນມານັ້ນໃນ ຜູ້ຕົງໜຶ່ງການຊຶກກໍໜຶ່ງຕອບລັດໄວ້ທີ່ສື່ ຊວຍພີເມ ໜັງໃນຄ່ະ. ລອງໃນຢູ່ທີ່ຈຸມເຮົາຄ່າໄດ້ໄປຈາງຢືນຢັນໄລ່ແຕ່ຕໍ່. ແຜນການເສັ້ນທາງລົດໄຟ BRI ຄຸນໝິງ ຈອກຜິວໃນ ໄດ້ມີທາງຍາວມອກ 1500 ກິໂລເມຕາ, ໂຄ 100 ປາຍ, ເສັ້ນທາງລັດເຂົ້າຖ້ຳ 60 ຕີ, ໂຮງຈັກປືນແຜ່ໄຟຟ້າ 11 ຕີ. ສັງວ່າແຜນການເສັ້ນທາງລົດໄຟໃນຍາວໂຕກວ່າຈຶ່ງ ການຕໍ່ສົ່ງໂຄກຸນເມືອງແຂໃນ ຈັ່ງມີພອນຫຼີ 40 ເປີເຊັນໃນ ສື່ໃນເມືອງແຂກໍລາຍງານໄວ້ໜັງໃນຄ່ະອໍ. ນ້ຳໜອງໄຮຢາຍ້ອມແຫ້ງໆ ຄົນພື້ນທີ່ໄລ່ເຈີຕາງລິນນຳເລີກູ່ປີ. ນ້ຳໜອງໄຮຢາອັນມີໃນເຈເວງຢອງໂຮຍ ເຊິ່ງໃຕ້ປອດຈານ ຍ້ອມແຫ້ງໆ ຄົນພື້ນທີ່ອີກປ້າແຂກແອວແລ ໄລ່ເຈີເສັ້ນຕາງລິນນຳເລີເສັ້ນຕາງນ້ຳໃນຄ່ະອໍ. ແຕ່ຫົວເດືອນທັນວາປົນມາ ນ້ຳໜອງໄຮຢາຍ້ອມແຫ້ງກວ່າລ້ອຍໆ ໃນກາງເດືອນໃນ ນ້ຳໃນໜອງຕັ້ງວານ ແຮຢາ ຢວາມາ ອິນເຕັງ ແລະ ວານເອິງ ໃນທົ່ງປອດຈານໜອງເຈີໃນ ນ້ຳແຫ້ງກວ່າແຮງ. ຍ້ອນເຮືອຈັກອຳຈັ່ງກວ່າມາແລ ໄລ່ເຈີເສັ້ນຕາງໜຶກກ້ອງຕາງລິນເປັນເປິງໃຫຍ່ໄວ້ໃນຄ່ະອໍ. ລອງນ້ຳໜອງໄຮຢາຍ້ອມແຫ້ງໃນ ເປັນຍ້ອນຂີ້ກົມລິນອຸງໄຫຼເຂົ້າມາຈອມຮ່ອງນ້ຳຫຼາຍໆເສັ້ນ. ຍາມດຽວເສັ້ນຕາງອິນເຕັງ ຢວາມາ ອັນເປັນເສັ້ນຕາງປາງພລາລົງເມືອງລຽບໜອງນັ້ນ ຍາມດຽວເຢັນເປັນກຸນໄຫຼກວ່າມາຈອມເສັ້ນຕາງໜຶກກ້ອງ ວ່າໃນຄ່ະອໍ. ວານ 400 ປາຍໃນທົ່ງໜອງໄຮຢາໃນ ຈັ່ງແຍກໄດ້ວ່າ ທົ່ງປອດຕົກ, ປອດອອກ, ປອດຈານ, ປອດຫອງ ແລະ ປອດກາງ. ຄົນພື້ນທີ່ກຳນຳເຮັດການຜູກຊ້ອມ, ການໝໍຕີນໝໍມື, ຕາງກິນແຍ້ມ ແລະ ການຮັບສົ່ງແຂກເຈີໃນໃນຄ່ະ. ຊຶກມານລາມຍຶດກອງຫຼວງທີ່ຜາກ້ານແຕກເຕີຄົນເມືອງຕາຍສອງກໍ. ຊຶກມານຍຶດເມືອງລາມຍຶດກອງຫຼວງໃນເຈເວງຜາກ້ານເມືອງຂາງ ແຕກເຕີຄົນເມືອງຕາຍສອງກໍ ປະລູກອ່ອນອາຍຸ 4 ຂວບກໍໜຶ່ງ. ຕໍ່ເຖິງຍາມດຽວ ຊຶກມານຕັ້ງຈຸ້ມໂຮມຮອມຊຶກຂາງ ຕຶກເຄັ່ງແຂງການຊຶກຕໍ່ກັນໄວ້ຮາວແຮງ. ເມື່ອວາວັນທີ 19 ເດືອນທັນວາ ຍາມກາງໃນເຊົ້າມອກ 4 ໂມງນັ້ນ ສາຍຊຶກມານໂທຊຶກ ຕາງວານຫຼົງຂາງ ເຈເວງຜາກ້ານ ສອງຝ່າຍໄດ້ເປັນປາງຕຶກກັນ. ຝ່າຍຊຶກມານເຈີເຄື່ອງກອງຫຼວງລາມຍຶດເຂົ້າໃນວານ ແຕກເຕີລູກອ່ອນອາຍຸ 4 ຂວບກໍໜຶ່ງລູກຕາຍ. ເມື່ອໃນປົນມາໃນວັນທີ 18 ນັ້ນກໍ ຊຶກມານອັນປັກທັບຢູ່ໄວ້ທີ່ກອງປິວຫ້າ ເວງຜາກ້ານນັ້ນ ລາມຍຶດກອງຫຼວງມອກ 20 ກຳ ເຄື່ອງໝາກຫຼວງຕົກແຕກໃນວາງໂຮງຮຽນລິກລາຍຂາງ ຈາກໝາກເຕີຄົນຊາຍກໍໜຶ່ງຕາຍທັງທີ່ໃນຄ່ະອໍ. ແຕ່ເອົາວັນທີ 2 ໂຫເລີນໃນ ເຊິ່ງມາຕັ້ງຈຸ້ມໂຮມຮ່ວມຊຶກຂາງເປັນປາງຕຶກກັນຂຶ້ນໃນເຈເວງຜາກັນ. ຊຶກຂາງຍຶດໄລ່ຕັບປາງເຊົາຊຶກມານຫົກຕີ, ຝ່າຍຊຶກມານເຈີປ້າເຄື່ອງບິນ ແລະ ເຄື່ອງກອງລົງຍຶດຕຶກປ້າ. ຕໍ່ເຖິງຍາມຫຼຽວ ສອງຝ່າຍຕຶກເຄັ່ງແຂງການຊຶກຕໍ່ກັນໄວ້ໃນຄ່ະ. ກຳໃນຊ້ຳເດຂຶ້ນອອນ ພີ່ນ້ອງເຮົາຄ່າມາຖ່ອມຍິນຂ່າວຕາງເມືອງຈຶງໄທຄ່ະອໍ. ເຈົ້າໜ້າທີ່ໄທກົດທັດຕິງຍອບໄລ່ຜອງຫວານປອມ ເກີງເງິນໄທມອກ 2 ລ້ານບາດ. ເຈົ້າໜ້າທີ່ໄທຈຸ້ມ CIB ກົດທັດຕິງຍອບໄລ່ໂຮງການເຮັດຜອງຫວານປອມ ແລະ ຜອງເນີບປອມ ອັນສົ່ງຂາຍໂຕເມືອງໄທປັດປຶ້ນໃນຄ່ະ. ຕາເດກົດທັດຕິງຍອບໄລ່ອ່ອງທີ່ເຮັດອອກຜອງຫວານປອມຕັງຜອງເນີບປອມນັ້ນ ເຈົ້າໜ້າທີ່ໄລ່ສອບຫາຈອມເງິນຂ່າວຫຶງຂ່າວຕັ້ງ 3 ເດືອນປາຍ. ໄວ້ນັ້ນຊອກຫາຫັນໂຮງຈັກຫຼົງອັນໜຶ່ງ ແມ່ນເມື່ອຄົນເຮັດການເຂົາຕຶກຫໍປົກໃສ່ຖົງຜອງຫວານປອມຕັງຜອງເນີບປອມ ໃນເວງຫຼົງກຸງເທບໃນຄ່ະອໍ. ເຈົ້າໂຮງການຕອບໄວ້ທີ່ຜູ້ມີປຸນພອນເຂົາວ່າ ເຮັດການໃນມາເຫິງ 2 ປີເຍົາ, 1 ວັນເຮັດອອກໄລ່ມອກ 1500 ຖົງ, ຊື້ເຄື່ອງກຸນມາຮັງກ້ວຍເສ ເຮັດອອກຈອມໜັງກົ້ນສັ່ງຊື້ມາ. ລອງຊື້ຂາຍກັນຊ້ຳເຕລັດກັນໄວ້ອ່ອງຕີເສ ຊື້ຂາຍຕໍ່ກັນ, ບາງປອກຊ້ຳເຕສົ່ງຈອມຄອມປານີສົ່ງໂຄຂອງເຈີໃນ ວ່າໃນຄ່ະອໍ. ກ່ຽວກັບລອງເຮັດອອກຜອງຫວານປອມ ແລະ ຜອງເນີໄກ່ເນີໝູອັນປອມໃນ ຜູ້ມີປຸນພອນເຂົາຕິງຍອບໄວ້ກົ້ນເຈັດກໍ ທີ່ໂຮງການສາມອັນ ຍຶດຊິມໄລ່ປ້າເຄື່ອງໂຄຂອງອັນເຮັດອອກຜອງຫວານປອມ ແລະ ຜອງເນີໄກ່ປອມເຈີນັ້ນແທງ 24,000 ປາຍ ວ່າໃນຄ່ະ. ສືບເສເຕອອນ ພີ່ນ້ອງເຮົາຄ່າມາຖ່ອມຍິນແທງຂ່າວນອກເມືອງ. ອາເມລິກາຕັງອີຣານຕຶກເຄັ່ງແຂງ ໝາບເນກັນໄປເຍົາໄປໄວ. ເມື່ອພ້ອງອາເມລິກາຕັງອີຣານເຄັ່ງໝາບເມີກັນກວ່າມາວ່າ ປົນແປນຂໍ້ກຶດຕຶກເສຕຶກຕໍ່ໃສ່ເຮີກັນໃນນັ້ນ ເສັ້ນຕາງນ້ຳຮອມໂມສກໍປິກອຶດກວ່າຂຶ້ນ, ກາຂັນນ້ຳມັນເໝັນກໍປຸງຂຶ້ນມາແທງໃນຄ່ະອໍ. ເມື່ອວັນທີ 17 ເດືອນເອເປຣໃນ ກາຂັນນ້ຳມັນເໝັນຍ່ອມລົງກວ່າເຖິງ 9 ເປີເຊັນປາຍ, ເຖິງມາໃນວັນທີ 20 ເມື່ອໃນຊ້ຳຂຶ້ນມາ 6 ເປີເຊັນປາຍໃນຄ່ະອໍ. ຈອມຈຶ່ງເມືອງອາເມລິກັນ ໂດນັລ ທຣຳ ລັດກວ່າເມື່ອວ່າວັນທີ 19 ເດືອນທວນສີ່ໃນວ່າ ຕັບຊຶກອາເມລິກັນໄດ້ຕິງຍອບເຮີຕາງໂຄກຸນເມືອງອີຣານ ອັນຂັດໃຈອ່ານປົນແປນລອງປິກອຶດແຮດຫ້າມໄວ້. ເລີນນັ້ນຫຼອກເງີດໄວ້ວ່າ ເຕຂຶ້ນຕຶກຕໍ່ອີຣານຝ່າຍເສັ້ນຕາງກາງຮາວກວ່າໃນຄ່ະອໍ. ຝ່າຍອີຣານກໍຕອບເທງໄວ້ວ່າ ເຕອຳເຂົ້າໂຮມຈອມປາງອຸບກຸມລອງງຳເຢັນອັນເຕຈັດເຮັດກຳທົນສອງ ຍ້ອນອາເມລິກັນປິກອຶດຕາເຮີເມືອງອີຣານໄວ້ແລ ຝ່າຍອີຣານກໍຈັ່ງປິກອຶດເສັ້ນຕາງນ້ຳຮອມໂມສຂຶ້ນ ວ່າໃນຄ່ະອໍ. ກ່ຽວເລີຍລອງໃນເສ ຜູ້ມີຊັ້ນສູງຝ່າຍຄົ້ນຄວ້າ ແຕ່ລັດວ່າ ຍ້ອນອາເມລິກັນຕັງອີຣານແຕ້ມລັດວ່າຮັງກັນກວ່າມາທີ່ເນີໂຊຊຽວມີເດຍ ແລະ ຈັ່ງເຮັດໃຫ້ກາຂັນນ້ຳມັນເໝັນຂຶ້ນລົງຮາວແຮງໃນຄ່ະອໍ. ໃນວັນທີ 18 ປົນມາໃນແຕ່ເຮີຕາງນ້ຳມັນເໝັນ ແລະ ແຮ່ງທາດສະພາວະຕາ 20 ລຳປາຍ ໄດ້ລັດຂ້າມກິວນ້ຳຮອມໂມສກວ່າເຍົາ ວ່າໃນຄ່ະ. ເອົາຄ່ະ ອັນນີ້ກໍເປັນເງົາລາຍທີ່ຕາງນອກເມືອງເຈີໃນຄ່ະເນາະ, ຂ່າວເງົາໃນເມືອງໃຕ້ເຮົາ ອີກບ້ານໃນເມືອງໂຮມໂຕມານເຈີໃນໃນຄ່ະ. ຈອມໜັງຫາເອົາມາໄລ່ກໍມາລາຍງານນີ້ພີ່ນ້ອງເຮົາຄ່າກວ່າ ກູ່ກໍກູ່ກົ້ນໃນຄ່ະອໍ. ສັງວ່າຕຶກຫັນແມ່ນແລມາຖ່ອມຕົກລື່ນຈຶ່ງ ຖ່ອມປັນແຮງໄດ້ແທງກຳໜຶ່ງໃນຄ່ະ, ອຳນັ້ນເປີດປັນແຮງລາຍການຕ່າງອັນທີ່ເຕມາແທງຝ່າຍຫຼັງກໍມີໃນຄ່ະເນາະ. ຜູ້ໃດຍິງເງິນຫອມແດ່ກໍວັນມື້ໃນເຕຍ້ອນຍັງລືໄວ້ທີ່ໃນກວ່າໃນຄ່ະ, ຂຶ້ນມາທົບກັນແທງໃນວັນມື້ພຸກ ຄາວຍາມ 10 ໂມງເຕັມຕອນກາງເນີ ໃນລາຍການຕາຫູນຳຕາຫັນກວ້າງໃນຄ່ະອໍ. ຍັນສູ່ບັນພີ່ນ້ອງເຮົາຄ່າ ເຮົາຢູ່ລີກັດເຢັນ ຫ້າມເຂັນຫາເຢິງ ກູ່ກໍກູ່ກົ້ນເສກຳຄ່ະອໍ. ໄມສຸງຄ່ະ. ຜູ້ດອຍຮອກຄານປາກ ຂ່າວຝາກຕ່າງໂຕ ສຽງຫົວໃຈຄົນເມືອງ SHAM Radio.